ရတယ်ကျန်းတယ်ငါလုပ်ပေးကျန်းတယ်ငါလုပ်ပေးမယ်ငါလုပ်ပေးမယ်ဘလက်အေးစစ်ဘလက်ဘလက်ကျန်းလိုက်ဘလက်ကျန်းလိုက်အင်းလည်းရလေဘာကြည့်ရတော့เอ้ยนะตะกี้บ่กว่าโอ้ตึกละเอเมนี่ฮ่ามาชี้ดิเนาะก่อฮะบายโลมามากะเพกโกไลโนดาวบลายยองนี่มามามาๆๆๆไลๆอูซีนะอูซีนะเนาะมากะเปลี่ยนจ๋าเลยจ้ะบลาอูซีนะไหนตาเมนอูซีนะล่ะเอ้ยกกบละกอเอ้ยดาเวမကဘာကြီးတော့မဟုတ်ပါဘူးဒီမှာရှိတယ်ဒီမှာရှိတယ်ဒီတက်ပြီးတော့3000ကျော်ကတော့ကြီးဖြစ်နေတယ်ဟုတ်ကောဘရွတ်လည်းပြန်ထည့်သွားမကဟုတ်တွေ့လိုက်လားတွေ့လိုက်တယ်တွေ့လိုက်တယ်ငါတွေ့လိုက်တယ်ဘရွတ်တယ်အာဆရာချက်ချက်အားချက်အားချက်အားဆရာကြီးဟာအားရရရောနောက်ကောင်နေငါတိတယ်အဲ့ဒါငါတွေးပြရဖြုတ်ပြရဖြစ်တာမရတော့ဘူးလက်ကောင်တော့မဟုတ်ဥစ္စာညုံအော်ဘလူးပြပတ်လာတော့ဘယ်တော့သွားမလဲဆိုတော့အချိန်လေးကြည့်တော့မယ်လေရောက်တယ်လေကျုံမရောက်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 ငါမရောက်ငါမရောက်ဘူးလို့ကိုးပဲလေမာချမာချမကောင်းပါဘူးဆပရတာနဲ့အကျောင်းဒါလိုပြတော့ဘေးကျော်ကားပဲပေါက်ပါပြီဟိုလည်းအကောင်လားအကောင်လားဟာလားအကောင်လားအကောင်လားမင်းတို့တက်သွားအဲ့ပုံမှာရှိတယ်နော်ဆပရတာနဲ့နှကောင်းတော့နှကောင်းတော့နှကောင်းတော့ကိုကြီးနေပဲပြင်မယ်မင်းတို့တိလားဒီဒီမောင်အောင်တွေတက်တော့ဟာလားဟမ်မောင်အောင်တွေတုံးနေတယ်ရတော့ပစ္စည်းတော့ကောက်အောင်မောင်ကြီးရှိပါဟာအော်ရေးတော့ပြည့်ပြည့်နှကောင်းတော့ပါနှကောင်းတော့ပါတဲ့သွားမယ်ဟာအကြီးကြီးဆိုတာမင်္ဂလာပါချစ်ကိုကြီးဟာမင်္ဂလာပါအမကြီးမင်္ဂလာပါဗျာအမကြီးကိုဆိုင်ကျွန်တော်ဘာကားကြီးလာပို့လို့မသိဘူးနော်အမအားနည်းနည်းပြောအမအဲ့တော့ပို့ပြလို့ကောကိုဆိုင်ကိုဆိုင်ဘာကြီးလာပို့လို့မသိဘူးကျွန်တော်ကိုဆိုင်ဆိုတော့ကျွန်တော်ဘာကြီးလာပို့လို့မသိဘူးဟုတ်ကဲ့ပါဘကားရောင်းဘကားတော်လာရဘကားကိုဆိုင်ဆိုတော့ငါ့ကိုဘာကြီးလာပို့လို့မသိဘူးဗျအေးချစ်မရောင်းကိုဆိုင်ဆိုတော့ဘာလာပို့လို့မသိဘူးပါ။ဘာတာကြီးကွာလားတာကြီးဘလို့ဘလို့တာကြီးတော့ဒီမဲ့ကျစပိန်နေနဲ့စပိန်နေနဲ့တာကြီးကဦးဒီနေပဲထည့်ရတော့ F4 တော့မခဲဘူး F4 တော့မတော့ဦးဒီနေပဲထည့်တာဒီမှာ F4 ပါလေဗျ။အမေအမေငါချီရောချန်လိုက်ဗျကောက်ရောချီရောချန်လိုက်ခေါ်လိုက်တော့ဟာဘလဘလဘလချီရောချီရောနည်းနည်းပြေချီရောနည်းနည်းပြေချီရောနည်းနည်းပြေချီ90ပဲကြီးလို့အဲ90ပဲကြီးလို့နည်းနည်းလားနည်းနည်းလားချလိုက်လေပြမလို့ပြမလို့ချလိုက်ပြီလေဟုတ်ကြီးကြီးထိုးလိုက်တာဟောပါအာလာကုမကုမကုမလားဘလနောက်မှကောက်တော့သွားမယ်ဟာလာလိမ့်မယ်ကုစီမင်္ဂလာပါဗျာအာအော်ချီမနော်ချီမနော်ချီဒီဒီမပါဒီမပါဒီမပါအေးဒီမအေးဒီမသောပြောင်းလိုက်လေ9000ပဲရှိရေဘိန်းတော့ဘိန်းတော့ဘယ်ကြောက်ပါဘူးခါလေးထဲပါကထဲတော့ထဲနေကောင်ဟာရှာပေါင်းနေဗလာနာရှိသေးလားမရှိဘူးမရှိဘူးတော့ရအောင်လားဗျာဟိုနေရာပဲတော့ရအောင်ရှိတော့ဆိုတော့တေးကြပြီလားအိုင်းအဖေချူရီတောက်လိုက်ပါဗလာนี่มาดีดาวไหนก็ไม่ก็ไม่ตัดโหล่ะไม่ตัดออกใส่ละเลยไปละอ่าบ้าอีหลงอ่ะปอกช้าละ
အဲ့မှာရှိတော့ရှိဦးမှာနော်ပေါင်းပေါင်းရှိပါရှိပါအဲ့မှာရော့မတကြီးမေးမတကြီးကောင်းပါတိချက်တရားတကယ်မခံနိုင်နဲ့နော်ဘလက်တည်တယ်ပုံးလေးမအီးတည်တယ်ပြချမကောက်မယ်လေမတကြီးကားပေါ်ပြချရရနိုင်နိုင်နိုင်ဘလက်နှကတော့ဝင်လာရင်တော့ဘလက်အမမထိုင်ပါအောင်ကြိုက်ရခွရမှာအကုန်အောက်ကြီးကြတော့အေးအေးခရှိကနေရဒိတ်ချေနော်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 ဝန်တော့ဝန်တော့ဘလက်ဘလက်ခလာတော့ဘလက်ခလာတော့နော်လက္ခဏာဆောင်လို့ငါလုတ်ပေးမယ်ငါလုတ်ပေးမယ်ရတယ်ဘေးဖက်ပါဘေးဖက်ကိုလာနေပြီရတယ်ကျန်တယ်ငါလုတ်ပေးကျန်တယ်ငါလုတ်ပေးမယ်ငါလုတ်ပေးမယ်ဘလက်အေးစေးနေကောင်းတယ်လှုပ်ကျန်ပါဟောမဲကျန်ပါဟောမဲကျန်ပါကျန်ပါပါအဲ့တကောဟာလာဟာလာမင်းတို့ကျန်လာလားဟာလာအေးယိုဝါဆက်ကျန်လာဖန်ငယ်ဖန်ငယ်မင်္ဂလာပါကွာဖန်ငယ်ဒီချပါဒီချဝေါ်တော့ပါ mark the location ဘလက်ကဘလက်ကမင်းကคนนี้เจ๊น่ะล่ะบลาล่ะอ๋อกูสั่งปิดล่ะฮัลโหลฮัลโหลบาโลโลเปียวบาโลโลเปียวนักกองไม่เจ๋นเลยทีเดียวมาฮัลโหลบลาเนี่ยเอาตะก้าสัวตาล่ะฮัลโหลบลาปิดล่ะปิดล่ะเออกูสั่งเมย์ไปเลยล่ะกูจะเอาเนี่ยจะเหลือยังว้ากูสั่งไปเอาพายไลน์ก่อนเนี่ยว้าดิแม่ยิงนี่บาเลยสมมุติเนี่ยพาแง่ก็แล้วไปကျလာတော့ကျလာတော့ပဲအေးကျတော့ဖိုင်ရောက်ကျလာတော့ဖိုင်ရောက်ဖိုင်ရောက်ကျလိုက်ပါတော့ကျန်အချင်းအဲ့လိုမလို့စင်ပါဘူးကိုစံအားအကားစစ်ပါဗျာတွေ့ပြီလားဒီတာကြီးကြောက်ပြီအော်မစီရဘလောက်ကြိုက်လဲ90စီးမယ်ဒီ90 90ပြောကအဲအစ်စ်ဘောကိုမပြဘူးဗျာဟိုဘက်၄ယောက်ကိုက၂ယောက်အရှင်းပါရှိတယ်ဗလက်ဗလက်အဲ့လိုမှရှိတယ်ဗလက်မတော်လေးဗလက်မတော်လေးအေးတော့ပါအေးတော့ပါလားအေးမလေးရှိတော့တယ်နော်ကျွန်တော်တော့ပဲထောက်တာပဲထောက်လို့ရတယ်ပဲကျွန်တော်လေးအဲ့ဖလဲမှာရှိရတော့အမှန်ကန်ပဲကွာဗလက်ဖလဲရောမို့အေရောတော့လောက်ပါအေးအေရောမှာရှိရတော့အမှန်ကန်ပဲကွာဗလက်ဘာပုံတက်ပြီကွာဗလက်ဟုတ်လားပဲဟုတ်တယ်ဟုတ်တယ်ငါမြင်လိုက်တယ်ဗလက်ဟာပြောတယ်မလားမရှိပါဘူးဟဲ့လားဟဲ့လားဗလက်ဟဲ့လားဘယ်ညက်တိပါเอ้ยแม่ๆๆเมนอเมนอมาชิยูโซอ่าเล่นเพลย์เปลี่ยนไลน์เพลย์เปลี่ยนไลน์เมลียาเลยครับเมลียาเลยโคตากายเนาะโคตากายชอบบอกบาเลยเมมเมยอชอบบอกงาบอกแม่นเลยหมอบูล่ะงาบอกแม่นเลยเมนอเมงาชอบบอกซุปรวยจองเลยซุเมย์เมสซี่จองเลยซุเมนอบอกลงงาจองไปไล่ดาวะงามเสียแมงกันไม่เห็นน่ะมีตาอ้าตากี้ขึ้นนี่อ่ะอ้ายอ่ะอ้ายอ่ะปังแกบารู้ว่ะอะอย่าบารู้ว่ะดิก็เปียดิก็ดิก็ดิแค่ยောက်ล่ะพี่ตะกองเนี้ยห่าแบล็คกี้ดิแบล็คกี้ชุกกี้ปุกกิ้งอ่ะเวมี่อ่ะแต่แบล็คๆๆไอ้น้ํามันนี่เนี่ยไอ้น้ํามันนี่ไอ้น้ํามันนี่ไอ้น้ํามันนี่เนี่ยเหรอแบล็คกี้เฮ้ยเราอู้ไอ้น้ํามันนี่เนี่ยเหรออ้าแล้วก็ต้มปลาผุดาไปแล้วล่ะจ้องมั้ยจ้องมั้ยจ้องมั้ยไอ้นี่น้องจะตั้วดิยับไปเลยเปียปลุยปลุยจองน่ะมุบาจาจองน่ะหึเตฉันก็บาจาจองน่ะเสียเนี่ยล่ะปลุยจองน่ะดีโบตับว้าดิไม่ซู้หรอกเว้ยเอ้ยจองดีด้าเนี่ยเลยไม่ซู้แต่ว่างาหัวบักก็แล่นขึ้นไหนเลยเปลยเวตรอก้าวดิเวตรอก้าวดิเบ้บ้าตามไม่ปิ๊ปิ๊กินอ่ะเลยป่ะอนิมิตาอีสิดีมาดีมาดีมาก้ามินล่ะเปลยไนส์ไอ้กอนๆ mark the location นั่นไนส์สนิทไม่ใช่ป่ะไปๆๆโหดมาๆ400จะมาๆ400จะมานั่นไนส์สนิทไนส์สนิทไนส์400จะมาๆหมู400แท้มามาค้านนะจันทร์เลยมาหมดเอ้ย400แท้แท้มาตัวนี้ได้แล้วพี่น้องตะกอง3กองโดมาล่ะแหละถ้าหน่อไว้น้องตะกอง3หน่อ3หน่อ3หน่อนั่นไนส์สนิท3หน่อเลยดิแล้วตะแกจ้องมาเนาะโหบ่ายมาตั้วมั้ยโหบ่ายมาตั้วมั้ยโหบ่ายมาตั้วมั้ยพอมาชิเนาะบ่แลยังเกยว่ะอีบ่แลเกยว่ะอีเนาะอย่าง4อย่างเนาะบ่แลดีจ้อง
ไปช็อปปิ้งนี่ดีมาแล้วสิเดี๋ยวมาแล้วสิน้องๆๆไม่ๆๆๆๆแล้วก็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 แล้วอ่ะนี่ก็แกนโซวะลูกเดี๋ยวมาเว้ยดีเลยบาลงเนี่ยเหรอดีเลยอีกเลย2รอบตะกาตีตากูตะกาเนี่ยกูเลย2รอบตะกาผ่านกันหมดโหล่ะดีกว่าเสียแจ่เนี่ย2รอบตะกาย้ายไปกูจะรอว่าผ่านกันเนี่ย2รอบตะกามากันเนี่ย2รอบตะกาชื่อดีเนาะအဲ့ညောင်တကချင်းကမသားလိုက်ရအောင်အေးလို့မင်းကလည်းညောင်တကကြီးရပြီချင်းကမသားလိုက်ရအောင်ကျွန်တော်လည်းရရလားအာမြိုက်မိုက်တော့ပြန်ကြောက်တယ်အဲ့တော့မင်းကောင်းမင်းဆုံးသားနေပြီဟိုင်းပါဗျာဟေ့ညာပါညာပါမြေလာညာပါညာပါတူရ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 ไปดีเนาะไปดีอะไรเนาะๆๆๆๆอ๋อเหมียวลงน้องลงมาไล่ดิอ่าเลิกกว่าซ้าป่องนี่ล่ะลัฟยูเป้ไนซ์ไรท์ไนซ์ไรท์ไนซ์ไรท์เราไล่ฝ่าดิก็ดีอ่ะเนาะงาดกองน้อไล่ดิแฟงาดกองน้อไล่ดิงาจอยน้อเลยจอยน้อเลยอปองอปองโหบะเรนบ้องนี่เนี่ยนี่ปิดตัวไอ้คอมบอกก็เปลี่ยนเองได้โอเค14กองแล้วมี2,000 2,300ป่ะมาโอเค let's go